ପହେଲା ନିଜର୍ ମୋବାଇଲ୍‌କେ ଯାଉନ୍ ଓ ମାଇ ଜିଓକେ ଓପନ୍ କରୁନ୍। ମାଇ ଜିଓକେ ଓପନ୍ କଲା ପରେ ତଲ୍‌କେ ପଲେଇ ଆସ୍ବେ। ସେଟା ଡିପେଣ୍ଡ କରୁଛେ ଆପଣଙ୍କର୍ ନେଟ୍ କେତେ ସ୍ପିଡ୍ ଅଛେ, ତ ସେ ହିସାବରୁ ଆସ୍ବା। ତ ଦେଖୁନ୍, ତଲ୍‌କେ ଆସ୍ଲା ପରେ ଆପଣ ଗୁଟେ ଏଡ୍‌ଟେ ଆସ୍ବା, ସେ ଏଡ୍‌କେ କଟ୍ କରିଦଉନ୍। କଟ୍ କଲା ପରେ ତଲ୍‌କେ ପଲେଇ ଆସ୍ବେ। ତଲ୍‌କେ ପଲେଇ ଆସ୍ଲା ପରେ "Get emergency data now and pay later" ଲେଖା ହେଇଛେ। ଦେଖୁନ୍, ଇ ଜାଗାରେ ଗେଟ୍ ନାଉ ନ ଓକେ କରବେ। ଗେଟ୍ ନାଉ ନ ଓକେ କଲା ପରେ ଆପଣଙ୍କୁ ନୂଆ ଇଣ୍ଟରଫେସ୍‌ଟେ ଖୁଲିକିରି ଆସ୍ବା। ଦେଖୁନ୍, ଏମର୍ଜେନ୍ସି ଡାଟା ଲୋନ୍। ତ ଇନ ପ୍ରୋସିଡ୍ ଅଛେ, ତ ସେ ପ୍ରୋସିଡ୍ ଉପରେ କ୍ଲିକ୍ କରବେ। ପ୍ରୋସିଡ୍ ନ କ୍ଲିକ୍ କଲା ପରେ ଆପଣଙ୍କୁ ପାଞ୍ଚ ଥର ଏନ୍ତା 1 GBର ମିଲବା। ସେଟାର୍ ପ୍ରାଇସ୍ ହଉଛେ 11 ଟଙ୍କା। ତ ଇନ ଗେଟ୍ ଏମର୍ଜେନ୍ସି ଡାଟା ନ ଓକେ କଲା ପରେ ଆକ୍ଟିଭ୍ ନାଉ ଦେଖା ଦେଇଥିବା। ତ ଆପଣ ସେନ ଆକ୍ଟିଭ୍ କରିଦେବେ। ଆକ୍ଟିଭ୍ କରିଦେଲା ପରେ ଆପଣଙ୍କୁ ଏମର୍ଜେନ୍ସି ଡାଟା ଲୋନ୍ ଆକ୍ଟିଭ୍ ହେଇଯାଇଛେ। ତ ଆପଣ ଇନ କୌଣସି ଫିଡ଼ବ୍ୟାକ୍ ଦେବାର୍ ଲାଗି ଚାହିଁଲେ ସେନ ୟେସ୍ କରବେ, ଅଦରୱାଇଜ୍ ନୋ କରିଦେବେ। ତ ଦେଖୁନ୍, ଇନ 11 ଟଙ୍କାର ଦେଖୁନ୍ ତଲେ ପଲେଇ ଆସିଛେ ଆଜିର, ହେଲା, 11 ଟଙ୍କାର ଏଟା ଗୁଟେ ଆସିଯାଇଛେ। ତ ଏନ୍ତା କରି ଆପଣ ବି ସେହି ହିସାବରେ ଡାଟା ଲୋନ୍‌ଟା ଆଣିପାରବେ। ଏହିପରି ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କୁ ସବସ୍କ୍ରାଇବ୍ କରନ୍ତୁ।